ܕܪܫܢܐ، ܐܫܘܪ ܝܘܐܝܠ، ܡܠܘܐܐ، ܬܫܥܝܬܐ، ܣܕܪܐ، ܬܪܥܣܝܪܝܐ، ܣܦܪܝܐ، ܕܪܫܐ، ܬܪܝܢܐ. ܐܝܢܐ ܚܙܝ ܓܘ ܕܪܫܐ ܕܥܒܝܪ ܗܘܐ ܠܗ، ܚܙܐ ܗܘܐ ܠܢ ܩܕ ܐܝܬ ܗܘܐ ܠܢ ܩܪܒܐ ܕܡܪܝ ܓܕܒܩ، ܐܡܝܪ ܗܘܐ ܠܢ ܝܗܘܐ ܚܕ ܩܪܒܐ ܕܥܒܪ̈ܝܐ ܒܝܠ ܥܘܬܡܢܝ̈ܐ ܘܡܡܠܝܟ ܓܘ 22 ܒܐܒ 1516، ܐܝܟܐ ܓܘ ܕܫܬܐ ܕܡܪܝ ܓܕܒܩ ܩܘܪܒܐ ܡܢ ܚܠܒ، ܦܪܝܩܐ ܝܠܗ ܐܘܐ ܩܪܒܐ ܒܫܘܠܛܢܬܐ ܕܥܘܬܡܢܝ̈ܐ ܥܠ ܐܬܪܐ ܕܫܡ. ܝܥܢܝ ܥܘܬܡܢܝ̈ܐ ܡܫܠܛܘܢܐ ܝܠܗ ܥܠ ܐܬܪܐ ܕܫܡ ܒܬܪ ܕܐܘܐ ܩܪܒܐ ܕܡܪܝ ܓܕܒܩ. ܘܚܪܬܐ ܐܡܪܐ ܝܠܗ ܒܬܪ ܕܝܠܗ ܡܫܠܛܘܢܐ ܥܘܬܡܢܝ̈ܐ ܥܠ ܐܬܪܐ ܕܡܪܝ ܓܕܒܩ، ܫܠܝܛܐ ܣܠܝܡ ܩܕܡܝܐ ܡܫܕܘܪܐ ܝܠܗ ܐܓܪܬܐ، ܚܕܐ رسالة ܩܐ ܕܐܢܝ، ܡܫܕܘܪܐ ܝܠܗ ܩܐ ܛܘܡܢ ܒܝ، ܕܝܗܘܐ نائب ܠܐܡܪܚ، ܝܗܘܐ نائب السلطان المملوكي ܓܘ مصر، ܘܝܗܘܐ ܡܗܕܘܕ ܠܗ ܓܘܗ ܘܛܠܒܐ ܡܢܗ ܩܕ ܥܒܕ ܗܘܐ اعتراف ܒܫܘܠܛܢܬܐ ܥܘܬܡܢܝܬܐ ܓܘ مصر. ܘܗܘ ܡܘ ܝܥܢܝ ܣܠܝܡ ܩܕܡܝܐ ܝܗܘܐ ܚܕ وعد ܩܐ ܕܐܘܐ ܛܘܡܢ ܒܝ، ܐܡܪܐ ܐܢ ܩܒܝܠ ܠܘܟ ܕܐܬܚ ܐܚܢܝ ܓܘ مصر ܐܢܬ ܦܫܝܬ، ܝܥܢܝ ܗܪ ܐܢܬ ܦܫܝܬ ܐܝܟ ܩܝܘܡܐ ܡܢ ܓܒܐ ܬܡܐ، ܝܥܢܝ ܫܘܦ ܣܠܝܡܢ. ܐܠܐ ܛܘܡܢ ܒܝ ܐܢܟܪܐ ܝܗܘܐ ܠܐܘܐ ܡܢܕܝ ܘܝܠܗ ܐܡܪܐ ܝܗܘܐ مصر ܩܕ ܥܒܕ ܗܘܐ ܥܘܙܝܐ. ܐܝ ܐܢܟܪܬܐ ܐܡܪܐ ܣܒܒ ܐܢ ܐܡܝܪ̈ܐ ܡܨܪ̈ܝܐ ܕܗܘܐ ܬܡܐ ܝܗܘܐ ضغطܐ ܐܠܗ ܣܒܒ ܙܕܥܐ ܝܗܘܐ ܩܕ ܐܘܐ ܛܘܡܢ ܒܝ ܕܠܐ ܦܝܫ ܗܘܐ ܫܠܝܛܐ ܓܘ ܡܨܪܝܢ. ܚܪܬܐ، ܒܬܪ ܕܠܐ ܝܠܗ ܩܒܠܐ ܛܘܡܢ ܒܝ ܒܕܐܝܐ دعوة، ܠܐ ܝܠܗ ܩܒܠܐ ܐܝ ܩܪܝܬܐ ܕܣܠܝܡ ܩܕܡܝܐ. ܣܠܝܡ ܩܕܡܝܐ ܩܪܘܪܐ ܝܠܗ ܩܕ ܠܒܫ ܡܢ ܕܐܘܐ ܛܘܡܢ ܒܝ. فعلا ܒܪܝܐ ܝܠܗ ܚܕ ܩܪܒܐ، ܝܠܗ ܩܪܒܐ ܕܪܝܕܢܝܐ، ܝܠܗ ܒܪܝܐ ܒܝܠ ܥܘܬܡܢܝ̈ܐ ܦܩܘܕܘܬܐ ܕܣܠܝܡ ܩܕܡܝܐ، ܡܡܠܝܟ ܦܩܘܕܘܬܐ ܕܛܘܡܢ ܒܝ. ܒܫܢܬܐ ܕܟܡܐ ܝܗܘܐ ܩܪܒܐ؟ ܒܫܢܬܐ ܕ1517. ܘܩܪܒܐ ܝܠܗ ܦܪܩܐ ܒܚܣܪܬܐ ܕܡܡܠܝܟ ܘܙܟܘܬܐ ܕܥܘܬܡܢܝ̈ܐ، ܘܦܠܐ ܝܠܗ ܐܝܐ ܐܘܚܕܢܘܬܐ ܡܡܠܘܟܝܬܐ، ܘܦܝܫܬܐ ܝܠܗ ܡܨܪܝܢ ܚܕ جزء ܡܢ ܕܐܝܐ ܐܘܚܕܢܘܬܐ ܥܘܬܡܢܝܬܐ. ܬܢܝܚ ܠܗ ܩܕ ܩܪܒܐ ܕܪܝܕܢܝܐ ܝܠܗ ܩܪܒܐ ܕܝܠܗ ܒܪܝܐ ܫܢܬܐ ܕ1517 ܒܝܠ ܥܘܬܡܢܝ̈ܐ، ܒܝܠ ܡܡܠܝܟ. ܥܘܬܡܢܝ̈ܐ ܝܗܘܐ ܦܩܘܕܘܬܐ ܕܣܠܝܡ ܩܕܡܝܐ، ܡܡܠܝܟ ܝܗܘܐ ܦܩܘܕܘܬܐ ܕܛܘܡܢ ܒܝ. ܘܦܪܝܩܐ ܝܠܗ ܩܪܒܐ ܒܥܪܩܬܐ ܕܐܘܐ ܛܘܡܢ ܒܝ ܘܙܟܘܬܐ ܕܥܘܬܡܢܝ̈ܐ، ܘܡܨܝܐ ܝܠܗ ܐܢܐ ܥܘܬܡܢܝ̈ܐ ܩܕ ܡܫܠܛܢܝ ܥܠ ܡܕܝܢܬܐ ܕقاهرة ܘܢܦܝܠܬܐ ܝܠܗ ܐܘܚܕܢܘܬܐ ܡܡܠܘܟܝܬܐ. ܐܡܪܐ ܥܕܢܐ ܕܢܦܝܠ ܠܗ ܐܘܚܕܢܘܬܐ ܕܡܡܠܝܟ ܒܐܝܕܐ ܕܥܘܬܡܢܝ̈ܐ، ܐܡܪܐ من الطبيعي ܐܢܝ ܝܗܘܐ ܡܓܪܘܒܐ ܩܕ ܡܫܠܛܢܝ ܗܘܘ ܥܠ حجاز ܬܒܥܢܬܐ ܠܐܘܚܕܢܘܬܐ، ܝܥܢܝ ܒܥܝ ܗܘܘ ܐܦ حجاز ܦܝܫܐ ܗܘܐ تابع ܐܘܚܕܢܘܬܐ ܥܘܬܡܢܝܬܐ. حجاز ܝܠܗ المملكة العربية السعودية. ܘܚܪܬܐ ܐܡܪܐ ܝܠܗ شريف بركات ܕܝܗܘܐ شريف ܕܡܟܐ، ܝܥܢܝ شريف بركات ܕܝܗܘܐ شريف ܡܟܐ، ܥܕܢܐ ܕܡܡܠܝܟ ܡܫܕܘܪܐ ܝܠܗ ܒܪܘܢܐ ܕܝܗ القاهرة، ܡܫܕܘܪܐ ܝܠܗ القاهرة ܟܣ ܣܠܝܡ ܩܕܡܝܐ، ܩܕ ܛܠܒ ܡܢܗ ܩܕ ܐܚܢܝ، ܝܥܢܝ الحجاز ܝܠܗ مستعدة ܩܕ ܩܒܠܝ، ܘܐܢܝ ܡܐ ܝܗܘܐ ܒܪܘܢܐ ܕܐܘܐ، ܒܪܘܢܐ ܕشريف بركات، شريف مكة، ܡܘܕܝ ܫܡܗ ܡܫܕܘܪܐ ܝܗܘܐ ܐܘܐ أبو نمر. ܘܐܡܪܐ ܝܠܗ ܣܘܩܒܠ ܠܗ ܫܠܝܛܐ ܣܠܝܡ ܐܘܐ أبو نمر ܘܩܡ ܝܗܒܠ ܠܗ ܦܘܩܕܢܐ، ܝܥܢܝ ܐܡܝܪܐ ܝܠܗ okay ܒܒܘܟ شريف بركات، ܝܥܢܝ ܐܚܬܘܢ ܡܫܠܛܢܘ الحجاز ܫܘܬ ܗܘܝ ܫܘܠܛܢܐ ܕܝܘܟ. ܘܗܪ ܐܢܝ ܦܝܫܐ ܝܠܗ ܐܢܐ شريف بركات ܘعائلة ܕܝܗ ܦܝܫܐ ܝܠܗ ܡܟܬܒܐ ܒܝܘܡܢ̈ܐ ܡܡܠܝܟ. ܐܠܐ ܓܘ ܝܡܢ ܐܡܪܐ ܝܠܗ ܛܠܒ ܠܗ ܫܠܝܛܐ ܣܠܝܡ ܩܕܡܝܐ، ܐܝܬ ܗܘܐ ܚܕ ܐܚܪܢܐ ܝܗܘܐ اسكندر جرجزي، ܝܗܘܐ ܗܘܦܪܟܐ ܥܠ ܝܡܢ ܒܝܘܡܢ̈ܐ ܕܡܡܠܝܟ. ܝܥܢܝ ܗܪ ܒܝܘܡܢ̈ܐ ܕܡܡܠܝܟ ܡܚ شريف بركات ܕܝܗܘܐ ܓܘ حجاز، ܐܦ ܗܘ اسكندر جرجزي ܝܗܘܐ ܓܘ ܝܡܢ. ܘܐܡܪܐ ܝܠܗ ܘܛܠܒܐ ܝܠܗ ܡܢܗ ܫܠܝܛܐ ܣܠܝܡ ܩܕ ܡܫܠܛܢ ܗܘܐ ܠܝܡܢ ܒܫܡܐ ܕܐܘܚܕܢܘܬܐ ܥܘܬܡܢܝܬܐ، ܘܝܥܢܝ ܒܟܠ ܚܕܘܬܐ ܝܠܗ ܩܒܠܐ اسكندر جرجزي ܐܝܐ دعوة، ܘܦܝܫܐ ܝܠܗ ܡܫܠܛܘܢܐ ܝܠܗ ܥܠ ܝܡܢ ܥܕܢܐ ܕܥܘܬܡܢܝ̈ܐ. ܒܣ ܐܡܪܐ ܝܠܗ ܐܝܐ ܫܠܝܛܘܬܐ ܥܘܬܡܢܝܬܐ ܠܐ ܦܝܫ ܠܗ ثابت ܓܘ ܝܡܢ. ܬܡܘ ܣܒܒ ܐܡܪܐ ܥܒܝܕܐ ܝܠܗ ܪܒܐ ܥܘܙܝܐ ܐܡܝܢܝܐ ܕܪܩܘܒܠ ܕܝܗ، ܩܘܒܠ ܠܗ ܝܡܢܝ̈ܐ ܠܫܩܠܐ ܥܘܬܡܢܝ̈ܐ، خاصة ܐܝܟܐ ܓܘ ܦܢܝܬܐ ܗܠ ܫܢܬܐ ܕ1538. 1538، ܡܘܕܝ ܝܠܗ ܥܒܝܕܐ؟ ܩܝܡܐ ܝܠܗ ܐܝܡܢ ܟܒܝܫ ܠܗ ܥܘܬܡܢܝ̈ܐ ܠܝܡܢ، ܝܥܢܝ ܕܝܠܗ ܩܝܡܐ ܥܒܝܕܐ احتلال ܝܡܢ، ܕܒܝܪܐ ܝܠܗ ܐܘܐ ܡܥܠܢܐ ܕباب المندب ܓܘ ܦܬܐ ܕܦܪܬܘܓܠܝܐ. ܡܘ ܝܠܗ ܥܒܝܕܐ؟ ܡܨܝܐ ܝܠܗ ܩܕ ܕܘܪܝ ܠܗ ܐܘܐ ܡܥܠܢܐ ܕباب المندب ܓܘ ܦܬܐ ܕܦܪܬܘܓܠܝܐ. ܐܢ ܐܬܚ ܚܙܚ ܐܘܐ ܡܥܠܢܐ ܕباب المندب ܡܘܕܝ ܝܠܗ، ܬܐ ܡܘܕܝ ܝܠܗ مهم، ܡܘܕܝ ܝܠܗ أهمية ܕܝܗ، ܣܒܒ ܗܘ ܐܣܪܗ ܝܡܐ ܣܡܘܩܐ ܒܝܡܐ ܐܡܪܚ ܒܝܡܐ ܥܪܒܝܐ ܘܗܪ ܗܕܟ خليج العدن. ܦܐ ܡܗܕܟ ܐܝܬ ܗܘܐ ܠܗ ܕܢܩܝܘܬܐ، ܐܘܐ ܩܝܡܐ ܝܠܗ ܕܒܝܪܐ ܝܠܗ ܐܢܐ ܥܘܬܡܢܝ̈ܐ، ܐܘܐ باب المندب ܓܘ ܦܬܐ ܦܪܬܘܓܠܝܐ. ܐܠܐ ܐܡܪܐ ܝܠܗ ܐܢܐ ܥܘܬܡܢܝ̈ܐ ܠܐ ܡܨܐ ܠܗ ܕܥܒܕܝ ܟܘ ܡܢܕܝ ܓܘ ܝܡܐ ܡܕܢܚܝܐ، ܝܥܢܝ ܓܘ خليج العربي. ܬܡܐ ܡܢܕܝ ܩܕܡܝܐ ܐܡܪܐ ܪܚܩܬܐ ܕܛܘܦܝ ܡܢ ܐܣܝ ܪܫܝܐ ܓܘ ܝܡܐ ܡܨܥܝܐ. ܝܥܢܝ ܛܘܦܝ ܐܣܛܘܠ ܕܝܗ ܐܟܐ ܝܗܘܐ ܓܘ عاصمة. ܝܗܘܐ ܓܘ عاصمة، ܝܗܘܐ ܓܘ اسطنبول، ܝܗܘܐ ܪܚܩܐ ܡܢ، ܕܐܡܪܚ، القاعدة الرئيسية، ܝܥܢܝ ܝܗܘܐ ܪܚܩܐ ܡܢ ܝܡܐ ܡܨܥܝܐ. ܗܪ ܗܕܟ ܐܝܬ ܗܘܐ ܡܘ، ܐܝܬ ܗܘܐ مشاكل ܐܢܝ، ܝܥܢܝ ܗܡܫܐ ܐܢܐ ܥܘܬܡܢܝ̈ܐ ܘܠܘܫܝ ܗܘܘ ܡܢ ܐܝܪܢܝ̈ܐ، ܘܐܝܪܢܝ̈ܐ ܝܗܘܘ ܚܘܪܢܐ ܕܐܢܝ، ܝܗܘܘ ܚܘܪܢܐ ܕܦܪܬܘܓܠܝ̈ܐ. ܐܡܪܐ ܝܠܗ ܟܕ ܡܛܐ ܠܗ ܫܘܠܛܢܐ ܥܘܬܡܢܝܐ ܠبحرين ܒܫܢܬܐ ܕ1555، 1555 ܡܛܝܐ ܝܠܗ ܐܢܐ ܥܘܬܡܢܝ̈ܐ ܠبحرين. ܕܐܟܝ ܚܙܚ ܟܘܫܬܐ ܕعراق ܡܢ ܓܒܐ ܕܥܒܕܢܘܬܐ ܥܘܬܡܢܝܬܐ. ܐܡܪܐ العراق ܐܝܓܗ ܕܗܘܐ ܬܚܘܬ ܫܘܠܛܢܐ ܕܟܘܫܬܐ ܨܦܘܝܬܐ، ܪܒܐ ܝܠܗ ܣܪܝܐ ܐܝܟܢܝܘܬܐ ܕܫܟܝܢܐ ܕܝܗ، ܐܝܢܐ اجتماعية، ܐܝܢܐ اقتصادية، ܐܝܢܐ ثقافية. ܫܢܬܐ ܕ1534 ܡܨܝܐ ܝܠܗ ܫܠܝܛܐ سليمان القانوني ܡܢ ܟܘܫܬܐ ܕܒܓܕܕ، ܕܠܐ ܥܘܙܝܐ ܕܚܝܪܐ. ܝܥܢܝ ܠܐ ܝܠܗ ܥܒܝܕܐ ܚܕ مقاومة، ܐܬܝܐ ܝܠܗ بدون ܫܪܐ، بدون ܡܢ، ܡܨܝܐ ܝܠܗ ܩܕ ܡܫܠܛܢ ܠܒܓܕܕ سليمان القانوني ܓܘ ܫܢܬܐ ܕ1534. ܗܪ ܗܕܟ راشد بن مخمس ܕܝܗܘܐ ܫܠܝܛܐ ܕܒܨܪܐ، ܐܦ ܗܘ ܫܡܥܐ ܝܠܗ ܫܠܝܛܐ ܥܘܬܡܢܝܐ، ܝܥܢܝ ܘܩܪܘܒܐ ܝܠܗ ܡܫܡܥܬܐ ܕܝܗ ܫܠܝܛܐ ܥܘܬܡܢܝܐ، ܐܦ ܒܨܪܐ ܦܝܫܐ ܝܠܗ ܬܚܘܬ ܫܠܛܢܬܐ ܕܥܘܬܡܢܝܬܐ ܕنفس الشيء ܕܠܐ ܥܘܙܝܐ، ܘܦܝܫܬܐ ܝܠܗ ܪܘܫܡܐܝܬ ܒܨܪܐ، ܝܥܢܝ ܕܐܡܪܚ ܚܕ ܦܝܫܬܐ ܝܠܗ ܪܘܫܡܐܝܬ ܒܨܪܐ، ܡܢܬܐ ܡܢ ܐܘܚܕܢܘܬܐ ܥܘܬܡܢܝܬܐ ܒܙܒܢܐ ܕܫܠܝܛܐ سليمان قانوني. ܘܫܢܬܐ ܕ1546، ܝܥܢܝ 1546 ܒܨܪܐ ܦܝܫܐ ܝܠܗ تابع ܫܠܝܛܐ سليمان القانوني. ܐܡܪܐ ܟܕ عباس صفويܐ ܡܨܝܐ ܝܠܗ ܫܢܬܐ ܕ1623 ܡܢ ܟܘܫܬܐ ܕܒܓܕܕ. عباس صفويܐ. ܘܚܪܬܐ، ܓܗܐ ܐܚܪܬܐ، ܫܢܬܐ ܕ1638، ܡܨܝܐ ܠܗ ܥܘܬܡܢܝܐ، ܝܥܢܝ 1623 صفويܐ ܝܠܗ ܟܒܫܐ ܠܒܓܕܕ، ܦܩܘܕܘܬܐ ܕشاه عباس صفويܐ. 1638 ܥܘܬܡܢܝܐ ܡܨܝܐ ܝܠܗ ܡܕܝܪܝ ܠܗ ܒܓܕܕ، ܦܩܘܕܘܬܐ ܕܫܠܝܛܐ مراد ܪܒܝܥܝܐ. ܕܐܟܝ ܚܙܚ ܕܐܟܝ ܗܘܐ ܟܘܫܬܐ ܕܥܘܬܡܢܝܐ ܠܐܢܐ ܐܬܪ̈ܘܬܐ ܕܡܥܪܒܐ ܥܪܒܝܐ ܐܝܡܢ ܠܐ ܡܫܘܪܬܐ. ܐܡܪܐ ܝܠܗ ܐܢܐ ܐܬܪ̈ܘܬܐ ܕܡܥܪܒܐ ܥܪܒܝܐ ܪܝܣ ܠܗ ܡܥܪܒܐ ܥܪܒܝܐ ܡܢ ܫܘܠܡܐ ܕܕܪܐ ܕ15 ܩܢܛܐ ܕܟܘܫܬܐ ܕܫܘܥܡܪܐ ܝܘܪܘܦܢܝܐ. ܝܥܢܝ ܡܢ ܐܝܡܢ ܠܐ ܩܝܡܐ ܐܬܝܐ ܒܥܝ ܟܘܫܝ ܗܘܐ ܠܐܘܐ مغرب العربي ܕܐܡܝܪܢ ܝܠܗ جزائر، تونس، مغرب، ليبيا، موريتانيا. ܝܠܗ ܡܢ ܫܘܠܡܐ ܕܕܪܐ ܕ15. ܐܡܪܐ ܝܠܗ ܒܣ ܓܠܐ ܗܘܐ ܠܗ ܙܘܥܐ ܕܥܘܙܝܐ، ܝܥܢܝ ܥܪܒܝܐ ܝܗܘܐ ܥܒܕܐ مقاومة. ܘܩܝܡܐ ܝܠܗ ܬܪܝ ܐܡܝܪ̈ܐ ܕܝܡܐ، ܝܥܢܝ ܐܡܪܚ أمراء البحر ܡܓܪܒܝܐ، ܥܒܝܕܐ ܝܠܗ ܥܘܙܝܐ. ܐܢܝ ܝܗܘܐ ܬܪܝ ܐܚܘܢܘ̈ܬܐ، ܝܗܘܐ ܥܪܘܓ ܐܚܘܢܗ خير الدين. ܒܣ ܐܡܪܐ ܠܐ ܝܢܐ ܡܨܝ ܡܚܪܪܝ ܠܗ ܦܢܝܬܐ ܡܢ ܫܠܛܢܬܐ ܝܘܪܘܦܢܝܬܐ. ܬܡܐ ܟܕ ܐܘܐ ܥܪܘܓ ܦܝܫܐ ܝܠܗ ܩܛܝܠܐ، خير الدين ܦܝܫܐ ܝܠܗ مجبور ܩܕ ܛܠܒ ܗܘܐ ܗܝܪܬܐ ܡܢ ܥܘܬܡܢܝ̈ܐ، ܝܥܢܝ ܠܝܫ ܝܠܗ ܩܝܡܐ ܥܒܕܐ مقاومة. ܘܡܨܝ ܠܗ ܥܘܬܡܢܝ̈ܐ، ܐܡܪܐ ܒܗܝܪܬܐ ܕܐܡܘ̈ܬܐ، ܦܢܝܬܐ ܡܚܪܪܬܐ ܕܩܠܝܡܐ ܕܡܥܪܒܐ ܥܪܒܝܐ ܡܢ ܫܠܛܢܬܐ ܥܘܬܡܢܝܬܐ. ܝܥܢܝ ܥܘܬܡܢܝ̈ܐ ܡܨܝ ܠܗ ܡܚܪܪܝ ܠܗ ܐܝܐ ܦܢܝܬܐ ܡܢ ܐܣܦܢܝܐ ܘܦܪܬܘܓܠܝܐ ܘܐܢ ܐܬܪ̈ܘܬܐ ܝܘܪܘܦܢܝ̈ܐ. ܒܣ ܕܐܟܝ ܐܢܫ̈ܐ ܕܐܢܐ ܡܥܪܒܐ ܥܪܒܝܐ ܟܠܝܐ ܝܠܗ ܡܢ ܥܘܬܡܢܝ̈ܐ ܕܪܩܘܒܠ ܕܐܢܐ ܝܘܪܘܦܢܝ̈ܐ. ܘܒܬܪ ܚܪܬܐ ܒܢܝ ܣܘܪܬܬ ܠܗ ܫܠܛܢܬܐ ܥܘܬܡܢܝܬܐ، ܝܥܢܝ ܦܝܫܐ ܝܠܗ ܫܠܛܢܬܐ ܥܘܬܡܢܝܬܐ ܦܝܫܬܐ ܝܠܗ ܓܘ ܕܐܢܐ مناطق، ܐܢܐ مناطق، ܐܝܐ مغرب وجزائر وتونس وليبيا ܘܗܪ ܗܕܟ ܡܘܪܝܬܢܝܐ ܠܐ ܝܠܗ ܦܠܛ. ܐܝ دولة عثمانية في أقصى اتساعها، ܝܥܢܝ ܕܐܟܝ ܝܠܗ ܗܠ ܟܠ ܡܛܝܬܐ ܩܕ ܐܡܝܪ ܗܘܐ ܠܢ ܐܝܐ ܡܛܝܬܐ ܗܠ ܬܪܥܢܐ ܕفيينا، ܡܛܝܐ ܝܠܗ ܗܠ ܬܪܥܢܐ ܕفيينا ܓܘ Europe، ܘܐܟܐ ܝܠܗ ܡܫܘܠܛܢܐ ܥܠ ܡܥܪܒܐ ܥܪܒܝܐ. ܕܐܟܝ ܚܙܚ ܒܫܢܬܐ ܕ1551 ܐܡܪܐ ܝܠܗ ܡܘܢܬܐ ܠܗ ܣܦܝܢ̈ܐ ܥܘܬܡܢܝ̈ܐ، ܡܨܝ ܠܗ ܣܦܝܢ̈ܐ ܥܘܬܡܢܝ̈ܐ ܕܟܦܝܫܐ ܒܡܕܢܚܐ ܕܝܡܐ ܡܨܥܝܐ، ܩܕ ܛܪܕܝ ܗܘܐ ܠܗ ܐܢܐ، ܐܝܬ ܗܘܐ ܐܢܐ ܩܪܘܬܢ̈ܐ، ܝܢ ܐܡܪܚ مقاتلين ܦܪ̈ܫܐ ܩܕܝܫܐ ܝܘܚܢܢ ܡܢ ܓܘ طرابلس، ܡܢ طرابلس ܓܘ ܠܝܒܝܐ. ܘܗܪ ܗܕܟ ܒܗܘ ܡܬܚܐ طرابلس ܦܝܫܐ ܝܠܗ ܚܕ تابع ܐܘܚܕܢܘܬܐ ܥܘܬܡܢܝܬܐ. ܝܥܢܝ ܐܝܡܢ ܝܠܗ ܡܛܝܐ ܣܦܝܢ̈ܐ ܥܘܬܡܢܝ̈ܐ ܠܠܝܒܝܐ، طرابلس ܝܠܗ عاصمة ܠܝܒܝܐ، ܝܗܘܐ 1551، ܐܝܬ ܗܘܐ ܚܕܟܡܐ ܩܪܘܬܢ̈ܐ ܐܡܪܝ ܗܘܐ ܠܗ ܕܩܕܝܫܐ ܝܘܚܢܢ ܫܠܛܢܝ ܗܘܐ ܬܡܐ، ܡܨܝܐ ܝܠܗ ܛܪܕܝ ܠܗ ܡܢ ܬܡܐ. ܫܢܬܐ ܕ1574، ܐܡܪܐ ܝܠܗ ܢܦܝܠ ܠܗ تونس، ܝܥܢܝ تونس ܦܝܫܐ ܝܠܗ تابع، ܢܦܠܐ ܝܠܗ ܬܚܘܬ ܫܘܠܛܢܬܐ ܕܥܘܬܡܢܝ̈ܐ، ܘܒܬܪ ܡܢܗ جزائر ܗܠ ܐܝܓܗ ܕܝܠܗ ܡܛܝܐ ܬܚܘܒܐ ܕمراكش، ܝܥܢܝ ܗܠ ܐܝܓܗ ܕܝܠܗ ܡܛܝܐ لحدود المغرب. ܕܐܬܚ ܚܙܚ ܐܡܪܐ ܝܠܗ ܬܫܥܝܬܐ ܕܥܘܬܡܢܝ̈ܐ ܓܘ ܡܥܪܒܐ ܥܪܒܝܐ ܝܗܘܐ ܪܒܐ ضعيفة، خاصة ܓܘ ܕܐܢܝ ܕܪ̈ܐ 18 ܘ19. ܬܡܘ. ܡܢܕܝ ܩܕܡܝܐ ܝܠܗ ܪܚܩܘܬܐ ܕܦܪܫܐ ܒܝܠ ܕܐܢܝ ܐܘܚܕܢ̈ܐ، ܝܥܢܝ ܐܡܪܚ المسافة ܕܝܠܗ ܒܝܠ المغرب العربي واسطنبول، ܝܥܢܝ ܐܬܚ ܚܙܚ ܓܘ خارطة ܩܕ ܐܟܐ ܐܘܐ ܝܠܗ البحر الأسود، ܘܐܝ ܝܥܢܝ ܐܝ ܝܠܗ، ܐܟܐ ܝܠܗ تركيا، ܘܐܢܐ ܝܠܗ ܪܒܐ ܪܚܩܐ، ܝܥܢܝ ܝܠܗ ܪܚܩܐ ܡܢ ܚܕܕܐ، ܦܛܘܦܐ ܕܝܗ ܝܗܘܐ ܪܚܩܐ. ܗܪ ܗܕܟ ܡܢܕܝ ܬܪܝ ܝܗܘܐ ܡܚܝܠܘܬܐ، ܡܢܕܝ ܬܪܝ ܡܚܝܠܘܬܐ، ܐܟܐ ܠܐ ܝܠܗ ܡܕܒܪܢܘܬܐ، ܡܕܒܪܢܘܬܐ ܝܠܗ إدارة، ܐܟܐ ܝܠܗ ܐܡܪܚ ضعف الأدوات، ܝܥܢܝ أسلحة ܕܝܗ وأدوات ܕܝܗ ܫܪܐ ܝܗܘܐ ܒܨܘܪܐ، ܘܠܝܬ ܗܘܐ ܠܗ، ܝܥܢܝ ܠܝܬ ܗܘܐ ܠܗ ܗܘ ܚܝܠܐ ܩܕ ܡܨܝ ܗܘܐ ܢܛܪܝ ܗܘܐ ܫܘܠܛܢܘܬܐ ܥܠ ܕܐܢܝ ܐܘܚܕܢܘ̈ܬܐ، خاصة ܡܢ قوة البحرية ܕܝܗ ܠܐ ܝܗܘܐ ܚܝܠܢܬܐ ܪܒܐ. ܕܐܬܚ ܚܙܚ ܡܟܪܬܐ ܥܪܒܝܬܐ ܠܫܘܠܛܢܐ ܥܘܬܡܢܝܐ. ܐܡܪܐ ܝܠܗ سياسة ܥܘܬܡܢܝܬܐ ܓܘ ܐܬܪܐ ܥܪܒܝܐ ܩܒܠܐ ܝܠܗ ܪܒܐ ܡܦܨܝܬ̈ܐ ܘܩܘܡ̈ܐ ܕܘܟܬܢܝ̈ܐ، ܝܥܢܝ ܗܘܝܐ ܝܠܗ ܪܒܐ انتفاضات، ܗܘܝܐ ܝܠܗ ܪܒܐ ثورات المحلية، خاصة ܡܢ ܐܝܡܢ؟ ܡܢ ܡܨܥܐ ܬܪܝܢܐ ܕܕܪܐ ܕ16، ܝܥܢܝ ܡܢ ܐܡܪܚ المنتصف الثاني ܡܢ ܕܪܐ، من القرن السادس عشر، ܝܥܢܝ ܡܢ 1550 ܘܪܡܐ. ܙܝܕ ܠܗ ܐܢܐ ܡܦܨܝܬ̈ܐ ܟܕ ܡܫܘܪܐ ܠܗ ܐܘܚܕܢܘܬܐ ܥܘܬܡܢܝܬܐ ܦܝܫܐ ܡܚܝܠܬܐ ܡܪܢ، خاصة ܓܘ ܕܐܢܝ ܕܪ̈ܐ، ܓܘ ܕܪܐ 18 ܘ19. عراق ܝܗܘܐ ܚܕ ܡܢ ܕܐܢܝ ܩܢܛܪ̈ܘܢܐ ܐܢܢܩܝ̈ܐ، ܝܥܢܝ ܡܢ ܕܐܢܝ مراكز ܕܝܠܗ ܩܝܡܐ ܥܒܕܐ ܥܘܙܝܐ ܕܥܘܬܡܢܝ̈ܐ، عراق ܝܗܘܐ ܚܕ ܡܢܗ. ܘܡܦܨܬܐ ܕعبد الغني جميل مفتي ܐܝ ܕܝܠܗ ܩܝܡܬܐ ܡܫܘܪܬܐ ܝܠܗ ܓܘ ܒܓܕܕ ܕܪܩܘܒܠ ܫܘܠܛܢܬܐ ܥܘܬܡܢܝܬܐ، ܐܝ ܦܝܫܬܐ ܟܡܐ ܗܘܐ؟ ܝܗܘܐ ܦܝܫܬܐ 1832. ܘܟܬܒܐ ܠܐ ܝܠܗ ܕܟܝܪܐ ܠܗ ܒܣ ܩܕ ܝܕܥܚ، ܝܥܢܝ انتفاضة عبد الغني جميل مفتي ܝܗܘܐ ܦܝܫܬܐ 1832. ܣܪܐ ܠܗ ܐܝܟܢܝܘܬܐ ܕعراق ܐܩܢܘܡܝܐ ܫܘܬܦܝܐ سياسية. ܝܥܢܝ ܐܡܪܐ ܝܠܗ عراق ܚܪܒܐ ܝܠܗ ܐܝܟܢܝܘܬܐ ܕܝܗ ܐܝܢܐ سياسية ܐܩܢܘܡܝܐ ܫܘܬܦܝܐ، خاصة ܒܬܪ ܢܦܠܬܐ ܕܕܐܘܕ ܦܫܐ. ܐܘ ܕܐܘܕ ܦܫܐ ܢܦܠܐ ܝܠܗ ܚܘܟܡܐ ܕܝܗ 1831. ܐܘܐ ܝܗܘܐ ܡܢ تابع مماليك. ܝܥܢܝ ܐܬܚ ܚܙܚ ܕܐܘܕ ܦܫܐ ܝܗܘܐ من المماليك. ܦܐ ܐܝܐ ܥܒܕܐ ܝܠܗ ܚܕ، ܐܡܪܚ ܚܕ ܡܥܒܕܢܘܬܐ ܓܘܪܬܐ، ܒܣ ܡܥܒܕܢܘܬܐ ܝܗܘܐ ܡܪܝܡܢܬܐ، ܝܗܘܐ سلبية ܓܘ ܩܕܫܬܐ ܕܐܗܐ ܡܦܨܬܐ. ܝܥܢܝ ܐܝܐ، ܐܘܐ ܝܗܘܐ ܨܦܝܝ، ܝܗܘܐ ܡܢ مماليك ܘܡܫܠܛܢ ܠܗ عراق ܨܦܝܝ، ܦܐ ܒܬܪ ܢܦܠܬܐ ܕܚܘܟܡܐ ܕܝܗ ܐܬܐ ܠܗ ܥܘܬܡܢܝ̈ܐ، ܦܐ ܦܝܫܐ ܝܠܗ قيامة لعبد الغني وجماعة ܕܝܗ، ܬܠܝܐ ܝܠܗ ܕܪܩܘܒܠ ܕܝܗ. ܚܙܚ ܕܐܟܝ ܝܠܗ ܩܝܡܬܐ ܡܦܨܬܐ ܓܘ عراق. ܓܘ 28 ܒܐܝܪ ܫܢܬܐ ܕ1832 ܦܠܛܐ ܝܠܗ ܐܢܫ̈ܐ ܕܒܓܕܕ ܘܙܠܐ ܝܠܗ ܠܣܪܝ. ܣܪܝ ܝܗܘܐ ܕܘܟܬܐ ܚܝܐ ܗܘܐ ܓܘܗ ܗܘܦܪܟܐ ܕܒܓܕܕ، ܘܗܝ ܒܥܝܐ ܕܨܦܚܐ ܝܠܗ، ܝܥܢܝ ܒܥܝܐ ܕܥܒܕܝ ܗܘܐ هجوم ܐܠܗ، ܘܒܪܝܐ ܝܠܗ ܚܕ ܦܠܫܐ ܒܝܠ متظاهرين ܘܒܝܠ ܕܐܢܐ حراس ܕܐܘܐ. ܚܪܬܐ بالنهاية ܡܨܝܐ ܝܠܗ ܩܕ ܐܢܐ متظاهرين ܡܨܬ ܐܡܪܚ ܡܒܪܒܙܝ ܠܗ ܝܢ ܡܪܚܩܝ ܠܗ، ܘܐܡܪܐ ܝܠܗ ܫܒܘܩ ܝܗܘܐ ܒܪܝܐ ܢܚܝܢ̈ܐ، ܝܥܢܝ ܐܢܐ متظاهرين ܝܗܘܐ ܥܒܝܕܐ ܪܒܐ ܢܚܝܢ̈ܐ ܒܐܢܐ ܡܫܪܝܐ ܘܫܘܦܢ̈ܐ ܕܟܦܫܝ ܗܘܘ ܓܘܝܗܝ ܐܢܐ ܡܬܟܠܝܢ̈ܐ ܘܦܩܘܕ̈ܐ ܕܡܦܨܬܐ. ܐܢ ܐܬܚ ܚܙܚ ܓܘ لبنان. لبنان ܚܙܝܐ ܝܠܗ ܡܦܨܝܬ̈ܐ ܣܓܝܐ̈ܐ، خاصة ܐܢ ܕܝܠܗ ܩܝܡܐ ܓܘ ܕܪܐ ܕ19. ܡܘܕܝ ܝܠܗ ܦܝܫܐ ܩܪܝܐ؟ ܦܝܫܐ ܝܠܗ ܩܪܝܐ ܒعميات. عمية ܝܥܢܝ ܝܠܗ انتفاضة. ܡܘܕܝ ܝܠܗ عمية تعريف ܕܝܗ؟ ܐܡܪܐ ܝܠܗ كل حركة ܕܩܐܡ ܒܗ شعب ܩܕ ܥܒܕ دفاع عن الحقوق ܕܝܗ من ܐܡܪܚ الظالمين ܘܐܢܐ مستبدين، ܝܠܗ ܦܝܫܐ ܩܪܝܐ عمية، ܝܥܢܝ ܦܝܫܐ ܩܪܝܬܐ انتفاضة. ܡܢ ܕܐܢܝ عميات مهم ܐܝܬ ܗܘܐ ܠܢ عمية ܕܐܢܛܠܝܣ. عمية ܕܐܢܛܠܝܣ ܬܐ ܡܘܕܝ ܝܠܗ ܒܪܝܐ؟ ܟܬܒܐ عبد الله باشا. عبد الله باشا ܝܗܘܐ ܗܘܦܪܟܐ ܕܥܟܐ. ܥܟܐ ܐܝܟܐ ܝܠܗ؟ ܝܠܗ ܓܘ فلسطين. ܟܬܒܐ ܝܠܗ ܩܐ أميرة بشير شهابي. ܐܘܐ بشير شهابي ܝܗܘܐ ܡܢ ܫܠܝܛܐ ܕܦܢܝܬܐ ܕجبيل ܓܘ لبنان. ܛܠܒܐ ܡܢܗ ܩܕ ܝܗܒܝ ܗܘܐ ܙܘܙ̈ܐ ܓܘܪ̈ܐ. ܘܐܘܐ أميرة شهابي، ܐܡܪܐ ܝܠܗ، ܐܘܐ أميرة شهابي ܐܡܪܐ ܝܠܗ ܩܐ ܐܢܫ̈ܐ، ܦܠܛܐ ܥܒܝܕ ܠܗ ܡܘܝܛܐ ܥܡܐ ܒܐܢܫ̈ܐ. ܝܥܢܝ ܐܟܐ شعب، ܟܠܗ، ܝܥܢܝ شعب ܝܠܗ ܟܦܫܐ ܡܚܕܕܐ ܘܩܕ ܐܡܪܐ ܝܠܗ أمير شهابي، ܐܘܐ ܗܘܦܪܟܐ ܕܥܟܐ، ܛܠܒܐ ܝܠܗ عبد الله باشا ܛܠܒܐ ܝܠܗ ܩܕ ܝܗܒܝܬܘܢ ܙܘܙ̈ܐ ܪܒܐ. ܘܐܢܐ ܐܢܫ̈ܐ ܝܠܗ ܟܦܫܐ، ܘܐܝ ܟܦܫܬܐ ܝܗܘܐ ܓܘ بلدية الأنطلياس، ܝܥܢܝ ܝܠܗ ܚܕܐ بلدة، ܓܘ ܐܢܛܠܝܣ، ܘܬܡܐ ܝܠܗ ܩܝܡܐ ܒܝܕܥܝܐ ܥܡܝܐ. ܦܡ ܗܕܟ ܝܠܗ ܩܪܝ ܠܗ ܥܡܝܬ ܕܐܢܛܠܝܣ، ܣܒܒ ܝܠܗ ܩܝܡܐ ܓܘܗ ܕܝܗ ܕܪܩܘܒܠ ܦܘܣܩܢܐ ܕܥܒܕ ܐܠܗ ܦܫܐ ܕܒܥܐ ܗܘܐ ܫܩܠ ܗܘܐ ܙܘܙ̈ܐ ܓܘܪ̈ܐ ܡܢ ܐܢܫ̈ܐ. ܘܒܬܪ ܕܐܗܐ ܟܦܫܬܐ ܕܓܪܝܘܬܐ ܕܐܢܛܠܝܣ، ܒܬܪ ܦܫܚܬܐ ܡܢ ܟܦܫܬܐ ܡܘܡܐ ܠܗ ܒܚܫܬܐ ܕܐܝܕܐ ܒܚܕ ܠܒܐ ܐܓܘܢܐ ܕܦܬܐ ܛܠܘܡܝܐ ܘܐܡܝܪܗ ܠܐ ܦܪܥܚ ܐܢܐ ܙܘܙ̈ܐ، ܡܝܢܐ ܠܗ ܥܙܝܐ ܩܘܪܒܐ ܕܫܢܬܐ، ܝܥܢܝ ܡܢ 1850 ܗܠ 1851، ܐܢܐ ܐܢܫ̈ܐ ܕܐܢܛܠܝܣ ܝܗܘܐ ܥܒܕܐ ܦܣܬܐ، ܥܒܕܐ مقاومة، ܠܐ ܗܘܐ ܡܢܕܝ. ܒܬܪ ܥܡܝܬ ܕܐܢܛܠܝܣ ܚܕܐ ܫܢܬܐ، ܐܟܪ̈ܐ ܕܟܪܚܘܬܐ، ܝܥܢܝ ܐܟܪ̈ܐ ܕܐܡܪܚ المنطقة الجبيل، ܥܒܝܕ ܠܗ ܦܣܬܐ ܐܚܪܬܐ. ܡܘܕܝ ܝܠܗ ܐܡܪܝ ܗܘܐ ܠܗ؟ ܐܝܟ ܟܬܝܒ ܠܗ ܥܡܝܬ ܕܟܪܒܐ، ܝܥܢܝ ܝܠܗ عربي ܥܡܝܬ الحقد. حقد ܝܠܗ ܐܟܬܐ، ܠܐ ܝܠܗ ܟܪܒܐ، ܒܣ ܐܚܢܝ ܫܪܚܚ ܡܐܟ ܕܝܠܗ ܓܘ ܟܬܒܐ. ܕܪܩܘܒܠ ܕܐܢܝ ܩܝܡܐ ܝܠܗ ܐܝܐ ܥܡܝܬ ܕܟܪܒܐ، ܕܪܩܘܒܠ ܕܐܢܝ ܐܩܛܥܝ̈ܐ ܠܒܢܢܝ̈ܐ، ܕܪܩܘܒܠ ܐܡܝܪܐ ܒܫܝܪ ܒܫܢܬܐ، ܝܥܢܝ ܐܝܐ ܝܗܘܐ ܐܡܝܪܢ 1852 تقريبا. ܦܣܬܐ ܕܓܘܒܝܠ ܐܡܝܪܢ ܝܠܗ ܩܝܡܐ ܒܝܗ ܐܟܪ̈ܐ ܟܪܚܘܬܐ ܕܓܘܒܝܠ ܕܪܩܘܒܠ ܐܡܝܪܐ ܒܫܝܪ ܐܠܫܗܒܝ، ܘܗܪ ܗܕܟ ܕܪܩܘܒܠ ܕܐܢܐ ܐܩܛܥܝ̈ܐ ܠܒܢܢܝ̈ܐ، ܐܢܐ ܕܡܣܩܕܝ ܗܘܘ ܩܐ ܐܟܪ̈ܐ ܕܠܐ ܝܗܒܝ ܗܘܘ ܠܗ ܙܕܩܝ، ܡܡܪܝ ܗܘܘ ܠܗ. ܗܪ ܗܕܟ ܩܝܡܐ ܝܠܗ ܡܪܐ ܠܗ ܘܩܝܡ ܠܗ ܕܪܩܘܒܠ ܐܡܝܪܐ ܒܫܝܪ ܘܒܫܢܬܐ ܕ1800، ܐܝ ܝܗܘܐ ܩܝܡܐ ܕܪܩܘܒܠ ܐܡܝܪܐ ܒܫܝܪ ܡܦܚܠܬܐ ܐܝܐ ܕܟܪܚܘܬܐ ܕܓܘܒܝܠ. ܚܪܬܐ ܫܢܬܐ 1858 ܩܝܡܐ ܝܠܗ ܚܕ ܒܢ ܐܚܪܢܐ ܐܟܪ̈ܐ ܐܟܐ ܓܘ ܦܢܝܬܐ ܕܟܣܪܘܢ ܥܠ ܐܘܟܪܢܝܐ. ܬܐ ܡܘܕܝ ܩܝܡܐ؟ ܣܒܒ ܐܢܐ ܐܡܝܪܢ ܡܬܝ ܗܘܘ ضرائب ܪܒܐ ܠܐܢܫ̈ܐ، ܚܩܐ ܠܐ ܝܗܘܐ ܠܗ. ܦܐ ܐܝܐ ܥܡܝܬ ܕܝܠܗ ܩܝܡܬܐ ܓܘ ܟܣܪܘܢ ܡܘܕܝ ܩܪܐ ܗܘܐ ܠܗ؟ ܐܡܪܝ ܗܘܐ ܠܗ ܥܡܝܬ ܕܟܣܪܘܢ. ܥܡܝܬ ܕܟܣܪܘܢ. ܘܐܢܐ ܝܗܘܐ ܬܠܬܐ ܥܡܝܬ̈ܐ ܐܢܢܩܝ̈ܐ ܕܩܝܡܐ ܓܘ ܠܒܢܢ، ܝܗܘܐ ܚܕܐ ܕܟܪܚܘܬܐ ܕܐܢܛܠܝܣ، ܬܪܝ ܥܡܝܬ ܕܟܪܒܐ ܝܢ ܓܘܒܝܠ، ܘܬܠܬܐ ܥܡܝܬ ܕܟܣܪܘܢ. ܗܕܟ ܚܙܚ ܓܘ ܣܘܪܝܐ. ܗܘܝܐ ܝܠܗ ܥܕܢܐ ܦܣܬܐ ܓܘܪܬܐ ܓܘ ܕܡܫܩ ܒܫܢܬܐ ܕܟܡܐ؟ 1798. 1798 ܫܢܬܐ ܝܠܗ ܐܢܢܩܝܬܐ، ܣܒܒ ܩܕ ܐܬܚ ܓܘ ܕܪܫܐ ܕܐܬܝ ܩܕ ܚܙܚ ܢܦܠܝܘܢ ܒܘܢܦܪܬ ܓܘ ܕܐܝܐ ܫܢܬܐ ܝܠܗ ܡܨܝܐ ܡܢ ܟܒܫ ܡܨܪܝܢ. ܗܪ ܗܕܟ ܒܪܝܐ ܝܠܗ ܦܣܝܬ̈ܐ ܦܪ̈ܝܫܐ. ܐܟܐ ܓܘ ܛܘܪܐ ܕܥܪܒ ܫܢܬܐ ܕ1886، ܐܗܐ ܒܪܝܐ ܝܠܗ ܦܣܬܐ ܐܚܪܬܐ ܫܢܬܐ ܕ1899 ܕܪܩܘܒܠ ܕܐܢܝ، ܕܪܩܘܒܠ ܫܠܝܛܐ ܥܘܬܡܢܝܐ. ܬܐ ܡܘܕܝ ܝܠܗ ܫܢܬܐ ܕ1899 ܟܠܝܐ ܕܪܩܘܒܠ ܕܐܘܐ ܫܠܝܛܐ ܥܘܬܡܢܝܐ؟ ܣܒܒ ܒܥܝܐ ܗܘܐ ܒܢܝܐ ܗܘܐ معسكرات ܓܘ ܣܘܝܕܐ، ܓܘ ܣܘܪܝܐ. ܐܢ ܐܬܚ ܚܙܚ ܓܘ ܡܨܪܝܢ ܡܘܢܬܐ ܠܗ ܚܕ ܡܢ ܓܒܪ̈ܢܐ ܕܡܡܠܝܟ. ܡܘܕܝ ܫܡܗ؟ ܝܗܘܐ ܥܠܝ ܒܝܟ. ܡܨܝܐ ܝܠܗ ܡܢ ܕܥܒܕ ܡܝܕܐ، ܝܥܢܝ ܕܥܒܕ إعلان ܫܠܝܛܘܬܐ ܦܝܬܐ، استقلال مصر، ܘܫܘܬܐܣܐ ܝܠܗ ܚܕܐ ܥܒܕܢܘܬܐ ܡܨܪܝܬܐ ܚܝܠܢܬܐ. ܗܪ ܗܕܟ ܐܢ ܐܬܪ̈ܘܬܐ ܥܪܒܝ̈ܐ ܚܙܝܐ ܝܠܗ ܦܣܝܬ̈ܐ ܐܚܪ̈ܢܐ، ܐܝܟ ܓܘ ܬܘܢܣ، ܓܘ ܠܝܒܝܐ، ܕܪܩܘܒܠ ܕܐܢܐ ܥܘܬܡܢܝ̈ܐ، ܐܢܝ ܕܐܬܚ ܒܚܛܪܗ ܡܨܘܬܚ ܒܣܝ. ܕܪܫܐ ܕܐܬܐ. ܕܐܬܚ ܚܙܚ ܓܘ ܦܣܘܩܐ ܬܪܝܢܐ. ܐܝܬܢ ܗܘܝܬ̈ܐ ܥܘܬܡܢܝ̈ܐ، ܐܝܪܢܝ̈ܐ ܘܐܣܘܪܝ̈ܐ ܒܥܡܐ ܩܘܪܕܝܐ. ܐܢ ܐܬܚ ܚܙܚ، ܐܢܐ ܐܡܪܐ ܝܠܗ ܬܪܘܝ ܐܘܚܕܢܘܬ̈ܐ، ܐܢ ܝܠܗ ܐܘܚܕܢܘܬܐ ܥܘܬܡܢܝܬܐ ܬܘܪܟܝܬܐ، ܝܢ ܐܘܚܕܢܘܬܐ ܨܦܘܝܬܐ ܦܪܣܝܬܐ ܫܝܥܝܬܐ، ܝܗܘܐ ܒܥܠܕܒܒܘܬܐ ܟܠܗ ܡܬܚܐ ܕܫܘܠܛܢܝܗܝ. ܩܕ ܐܡܝܪ ܗܘܐ ܠܢ ܟܠܗ ܥܕܢܐ ܗܘ ܗܠ ܐܕܝܘܡ، ܐܡܝܪܢ ܡܢ ܕܪܐ ܕ16 ܡܫܘܪܝܐ ܝܠܗ ܐܢܝ زيادة ܥܩܪܐ ܡܢ ܡܫܪܝܬܐ ܕܥܩܪܐ ܓܠܕܐ ܕܐܝܪܢ. ܒܣ ܬܡܘ ܓܘ ܕܪܐ ܕ16 ܝܗܘܐ ܪܒܐ، ܪܒܐ ܐܝܬ ܗܘܐ مشاكل ܒܝܠܗ. ܩܕ ܐܡܝܪ ܗܘܐ ܠܢ، ܟܠ ܚܕ ܡܢܗ ܒܥܝܐ ܗܘܐ ܕܗܘܐ ܗܘܐ ܠܗ ܪܘܚܬܐ ܓܘ ܦܢܝܬܐ على حساب ܕܐܚܪܬܐ. ܟܠ ܚܕ ܡܢܗ ܐܝܬ ܗܘܐ ܠܗ طمع ܐܪܥܬܐ ܕܢܦܠܝ ܚܕ، ܘܐܡܝܪܢ ܐܢ ܐܪܥܬܐ ܝܗܘܐ ܐܪܥܬܐ ܕܟܘܪܕܣܬܢ، ܕܠܐ ܗܘܐ ܐܣܝܪܐ ܠܐ ܒܥܘܬܡܢܝ̈ܐ ܘܠܐ ܒܨܦܘܝ̈ܐ. ܕܐܬܚ ܚܙܚ ܡܘܕܝ ܝܗܘܐ ܐܢܝ ܐܢܢܩܝ̈ܐ ܕܗܘܝܬ̈ܐ ܦܝܫܠܗ ܩܛܝܪ̈ܐ ܩܐ ܡܦܠܝܬܐ ܕܟܘܪܕܣܬܢ. ܝܥܢܝ ܐܢ ܐܢܢܩܝ̈ܐ ܕܗܘܝܬ̈ܐ ܦܝܫܠܗ ܩܛܝܪ̈ܐ ܒܝܠ ܥܘܬܡܢܝ̈ܐ ܘܨܦܘܝ̈ܐ. ܐܝܬ ܗܘܐ ܠܢ ܩܕܡܝܬܐ ܝܗܘܐ ܗܘܝܬܐ ܕܐܡܣܝܐ. ܒܫܢܬܐ ܕܟܡܐ ܝܠܗ ܦܝܫܐ ܩܛܝܪܬܐ ܐܝܐ؟ ܝܠܗ ܒܫܢܬܐ ܕ1555. ܘܐܡܪܐ ܝܠܗ ܐܝܐ ܗܘܝܬܐ ܦܝܫܐ ܝܠܗ ܩܛܝܪܬܐ، ܕܚܙܚ ܕܐܟܝ ܝܠܗ ܦܝܫܐ ܩܛܝܪܬܐ، ܘܚܪܬܐ ܡܨܘܬܚ ܡܘܕܝ ܝܠܗ ܒܢܕܐ ܕܝܗ. ܐܡܪܐ ܝܠܗ ܒܬܪ ܐܝܬ ܗܘܐ ܩܪܒܐ ܕ20 ܫܢ̈ܐ. ܝܥܢܝ ܒܬܪ 20 ܫܢ̈ܐ ܗܘܐ ܪܘܫܐ ܫܠܝܛܐ ܥܘܬܡܢܝܐ سليمان القانوني ܘشاه طهماسب ܨܦܘܝܐ. ܦܒܬܪ ܕܐܝܐ ܫܫܠܬܐ، ܒܬܪ ܕܐܝܐ سلسلة ܡܢ ܕܐܢܐ ܩܪܒܐ، ܕܝܠܗ ܩܝܡܐ ܠܐܪܥܬܐ ܕܟܘܪܕܣܬܢ ܘܝܠܗ ܕܗܘ ܚܝܪܒܐ، ܝܥܢܝ ܝܠܗ ضحايا ܪܒܐ، ܫܢܬܐ ܕ1554، ܝܥܢܝ ܩܕܡ ܩܛܪܬܐ ܕܐܒܘ ܝܘܣܦ ܒܕܐ ܫܢܬܐ، ܨܦܝܚ ܠܗ ܫܠܝܛܐ ܥܘܬܡܢܝܐ ܣܠܝܡܢ ܩܢܘܢܝ، ܩܝܡܐ ܝܠܗ ܨܦܝܚܐ ܝܠܗ ܠܐܝܪܢ ܘܡܨܝܐ ܝܠܗ ܡܢ ܟܒܫܬܐ ܕܬܒܪܝܙ ܘܐܨܦܗܢ. ܐܝܟ ܕܐܡܝܪܚ ܬܒܪܝܙ ܝܗܘܐ ܐܪܫܟܝܬܐ ܕܐܘܚܕܢܘܬܐ ܨܦܘܝܬܐ. ܦܐ ܐܘܐ ܣܠܝܡܢ ܩܢܘܢܝ ܡܨܝܐ ܝܠܗ مسيطر ܥܠ ܬܒܪܝܙ ܘܐܨܦܗܢ. ܘܐܘܐ ܫܗ ܛܗܡܣܦ ܨܦܘܝܐ ܦܝܫܐ ܝܠܗ مجبور ܡܫܢܐ ܠܗ ܐܪܫܟܝܬܐ ܕܝܗ ܨܦܘܝܬܐ ܡܢ ܬܒܪܝܙ ܠܩܙܘܝܢ. ܕܡܘܕܝ؟ ܩܕ ܦܪܩ ܗܘܐ ܡܢ ܩܢܛܐ ܕܥܘܬܡܢܝ̈ܐ. ܣܒܒ ܬܒܪܝܙ ܝܗܘܐ ܒܘܫ قربة من حدود الدولة العثمانية ܡܢ ܩܙܘܝܢ. ܩܙܘܝܢ ܝܗܘܐ ܚܕܟܡܐ ܒܘܫ ܪܚܩܐ. ܦܐ ܩܕ ܦܪܩ ܗܘܐ ܡܢ خطورة ܥܘܬܡܢܝ̈ܐ، ܡܫܕܘܪܐ ܝܠܗ، ܝܥܢܝ ܦܚܠܬܐ ܡܫܢܘܝܐ ܝܠܗ ܐܝܐ عاصمة ܕܝܗ ܡܢ ܬܒܪܝܙ ܘܐܙܠܐ ܝܠܗ ܩܙܘܝܢ. ܚܪܬܐ ܐܘܐ ܛܗܡܙܐ ܡܫܕܘܪܐ ܝܠܗ ܩܐ ܫܠܝܛܐ ܥܘܬܡܢܝܐ، ܛܠܒܐ ܝܠܗ ܡܢܗ ܩܕ ܗܘܐ ܚܕ ܣܘܙܓܪܐ، ܩܕ ܗܘܐ ܚܕ ܚܘܒܐ، ܩܕ ܗܘܐ ܚܕ ܫܝܢܐ ܒܝܠܝܗܝ. ܠܐ ܐܗܐ ܓܪܫ ܠܗ ܐܘܝܘܬܐ. ܘܡܘܕܝ ܐܝ ܐܘܝܘܬܐ ܝܗܘܐ؟ ܐܘܝܘܬܐ ܕ29 ܒܐܕܪ 1555. ܩܪܝܐ ܠܢ ܐܘܝܘܬܐ ܕܐܡܣܝܐ. ܕܡܘܕܝ ܝܠܗ ܐܢܢܩܝܬܐ ܐܝ ܐܘܝܘܬܐ؟ ܣܒܒ ܝܠܗ ܐܘܝܘܬܐ ܩܕܡܝܬܐ ܕܝܠܗ ܦܝܫܐ ܩܛܝܪܬܐ ܒܝܠ ܥܘܬܡܢܝ̈ܐ، ܒܝܠ ܨܦܘܝ̈ܐ. ܕܚܙܚ ܡܘܕܝ ܗܘܐ ܒܢܕ̈ܐ ܕܐܝܐ ܐܘܝܘܬܐ، ܡܘܕܝ ܗܘܐ ܒܢܕ̈ܐ. ܫܒܩܬܐ ܕܗܘܦܪܟܐ ܕܩܪܣ، ܚܨܢܐ ܕܩܪܣ، ܝܥܢܝ ܗܘܦܪܟܐ ܕܩܪܣ ܓܘ ܬܘܪܟܝܐ ܘܚܨܢܐ ܕܩܪܣ، ܐܢܐ ܝܗܘܐ ܡܢ ܫܘܠܛܢܬܐ ܨܦܘܝܬܐ ܦܝܫܐ ܝܠܗ ܩܐ ܥܘܬܡܢܝ̈ܐ. ܐܝܐ ܐܢܐ ܬܚܘܒܐ ܕܗܘܦܪܟܐ ܕܫܗܪܙܘܪ، ܫܗܪܙܘܪ، منطقة ܕܫܗܪܙܘܪ ܐܟܐ ܟܣܠܢ ܓܘ عراق، ܝܗܘܐ ܫܘܦܐ ܕܟܘܬܫܐ ܒܝܠ ܬܪܝ ܐܘܚܕܢܘ̈ܬܐ ܥܘܬܡܢܝܬܐ ܨܦܘܝܬܐ. ܦܐ ܐܡܪܐ ܝܠܗ حدود ܕܝܗ، ܝܥܢܝ ܡܬܚܘܒܐ ܝܠܗ، محدود ܝܠܗ ܩܕ ܐܝܐ ܫܗܪܙܘܪ، ܬܚܘܒܬܐ ܕܬܚܘܒܐ ܕܗܘܦܪܟܐ ܕܫܗܪܙܘܪ، ܐܟܐ ܝܠܗ ܬܚܘܒܐ ܝܠܗ ܟܬܝܒ ܠܗ. ܩܕ ܐܢ ܐܘܐ ܕܚܕ ܦܝܕ ܠܗ ܡܢ ܕܐܢܐ ܕܪܩܘܒܠ، ܝܥܢܝ ܓܘ حدود ܐܚܪܢܐ، ܐܘ ܝܠܗ ܥܒܕܐ ܡܣܬܡܪܚ، ܝܠܗ ܥܒܕܐ خرق القانون، ܝܥܢܝ محدود ܝܠܗ ܩܕ ܫܗܪܙܘܪ ܝܠܗ ܡܣܬܡܪܚ ܬܚܘܒܐ ܒܝܠ ܕܐܢܐ ܬܪܬܝ. ܗܪ ܗܕܟ ܡܢܕܝ ܬܠܬܐ، ܓܪܓ تأمين ܐܡܪܚ سلامة الحجاج والزائرين الفرس. ܝܥܢܝ ܐܢܐ ܚܓܓ̈ܐ ܘܣܚܒܪ̈ܢܐ ܦܪ̈ܣܝܐ ܐܝܓܗ ܕܐܬܝ ܗܘܘ ܠܫܘܦܢ̈ܐ ܡܩܘܕܫ̈ܐ ܓܘ عراق، ܐܚܢܢ ܝܕܥܚ ܩܕ نجف، كربلاء ܘكوفة ܝܠܗ ܚܕܟܡܐ مناطق ܡܩܘܕܫ̈ܐ ܟܣ ܦܪ̈ܣܝܐ. ܐܝܓܗ ܕܐܬܝ ܗܘܘ ܐܢܐ ܦܪ̈ܣܝܐ ܠܐܟܐ ܓܪܓ ܥܘܬܡܢܝ̈ܐ ܡܚܡܝ ܗܘܘ ܠܗ، ܠܐ ܐܡܪܝ ܗܘܘ ܠܗ ܚܕܟܡܐ ܣܥܬ̈ܐ ܠܐ ܨܦܝܝ، ܠܐ ܫܒܩܝ ܗܘܘ ܩܕ، ܝܥܢܝ ܡܣܬܡܪܚ ܕܥܒܕܝ ܗܘܘ ܠܗ تسهيلات ܠܐܬܝܬܐ ܠعراق. ܗܪ ܗܕܟ ܐܝܬ ܗܘܐ ܠܢ ܐܘܝܘܬܐ ܕܬܪܬܝ ܝܠܗ ܐܘܝܘܬܐ ܕܙܗܒ. ܐܝܐ ܐܝܬ ܠܗ أكثر من ܫܡܐ، ܐܡܪܝ ܠܗ ܐܘܝܘܬܐ ܕܙܗܒ، ܝܢ ܐܡܪܝ ܠܗ معاهدة تنظيم الحدود. ܐܘܝܘܬܐ ܕܬܚܘܒܬܐ ܝܢ ܛܟܣܬܐ ܕܬܚܘܒܐ، ܝܢ ܐܡܪܝ ܗܘܐ ܠܗ ܐܘܝܘܬܐ ܕܩܨܪ ܫܝܪܝܢ. ܐܝܐ ܐܘܝܘܬܐ ܟܠܗ ܦܝܫܐ ܩܛܝܪܬܐ، ܦܝܫܐ ܝܠܗ ܩܛܝܪܬܐ ܫܢܬܐ ܕ1639 ܓܘ ܐܝܪܢ. ܒܝܠ ܕܐܢܝ ܘܕܐܢܝ، ܒܝܠ ܫܠܝܛܐ ܡܘܪܕ ܪܒܝܥܝܐ، ܫܗ ܨܦܝ ܐܝܪܢܝܐ. ܓܘ ܡܘܕܝ ܡܕܝܢܬܐ؟ ܐܝܐ ܡܕܝܢܬܐ ܕܙܗܒ، ܐܡܪܝ ܠܗ ܣܪܒܝܠ ܙܗܒ، ܐܟܐ قربة من قصر شيرين. ܘܐܝܐ ܐܘܝܘܬܐ ܐܟܐ ܗܘܐ ܦܝܫܐ ܩܛܝܪܬܐ، ܦܝܫܐ ܩܛܝܪܬܐ ܒܡܕܢܚܐ ܕܟܘܪܕܣܬܢ، ܝܥܢܝ ܦܝܫܐ ܩܛܝܪܬܐ ܓܘ ܟܘܪܕܣܬܢ ܕܐܝܪܢ. ܘܐܡܪܐ ܝܠܗ ܒܘܬ ܕܐܗܐ ܐܘܝܘܬܐ ܦܪܩ ܠܗ ܐܘܐ ܩܪܒܐ ܝܪܝܟܐ ܕܡܬܚܐ ܕܝܗܘܐ ܒܝܠ ܥܘܬܡܢܝ̈ܐ ܨܦܘܝ̈ܐ. ܝܥܢܝ ܐܘܝܘܬܐ ܕܙܗܒ ܝܠܗ ܫܒܩܐ ܩܕ ܩܪܒܐ ܕܝܗܘܐ ܡܬܚܐ ܝܪܝܟܐ ܦܪܩܐ ܝܠܗ. ܐܝܢܐ ܗܕܟ ܚܙܚ ܐܝܬ ܗܘܐ فرق، ܐܚܢܢ ܐܡܪܢ ܐܘܝܘܬܐ ܕܐܡܣܝܐ ܝܗܘܐ 1555، ܐܝ ܐܘܝܘܬܐ ܕܙܗܒ ܝܗܘܐ 1639، ܝܥܢܝ قرابة ܚܕ 90 ܫܢ̈ܐ تقريبا، ܝܢ 85 ܫܢ̈ܐ، 84 ܫܢ̈ܐ ܐܝܬ ܗܘܐ ܡܬܚܐ ܒܝܠ ܕܐܢܐ ܬܪܬܝ ܐܘܝܘܬ̈ܐ. ܒܣ ܐܝ ܐܘܝܘܬܐ ܐܢ ܡܪܐ ܝܢ ܚܪܚ ܐܠܗ، ܐܢ ܓܫܩܚ ܐܠܗ، ܚܙܚ ܕܐܟܝ ܗܘܐ، ܡܘܕܝ ܡܚܙܝܬܐ ܠܢ، ܝܥܢܝ ܡܘܕܝ ܡܠܦܐ ܠܢ ܐܝܐ ܐܘܝܘܬܐ. ܡܢܕܝ ܩܕܡܝܐ ܕܡܠܦܢ ܚܙܚ ܝܗܘܐ أول مرة ܡܦܠܘܝܐ ܝܠܗ ܟܘܪܕܣܬܢ. ܐܝܐ ܐܡܝܪܢ ܡܢܕܝ ܩܕܡܝܐ ܦܝܫܐ ܝܠܗ ܓܪܝܫܐ ܕܪܢܐ ܐܠܗ ܓܪܥܬܐ ܕܟܘܪܕܣܬܢ. ܡܢܕܝ ܐܚܪܢܐ ܐܡܝܪܢ أول مرة ܦܝܫܐ ܝܠܗ ܡܦܘܠܛܐ ܟܘܪܕܣܬܢ ܒܝܠ ܬܪܘܝ ܐܘܚܕܢܘ̈ܬܐ ܥܘܬܡܢܝܬܐ ܘܨܦܘܝܬܐ. ܘܡܢܕܝ ܬܠܬܐ ܐܡܪܐ ܝܠܗ أغلبية ܒܢܕ̈ܐ ܕܐܗܐ ܐܘܝܘܬܐ ܘܐܘܝܘܬ̈ܐ ܐܚܪ̈ܢܐ ܝܗܘܐ ܐܣܝܪ̈ܐ، ܝܥܢܝ ܝܗܘܐ ܐܣܝܪ̈ܐ ܒܡܨܝܪܐ ܕܩܘܪܕܝܐ، ܝܥܢܝ ܩܕ ܝܗܘܐ ܐܣܝܪ̈ܐ ܒܩܘܪܕܝܐ، ܒܣ ܐܡܪܐ ܝܠܗ ܩܘܪܕܝܐ ܠܝܬ ܗܘܐ ܠܗ ܚܕ ممثل، ܠܝܬ ܗܘܐ ܠܗ ܚܕ ܩܕ ܡܫܘܬܦܐ ܓܘ ܕܐܢܐ ܐܘܝܘܬ̈ܐ، ܝܥܢܝ ܠܝܬ ܗܘܐ ܚܕ ܩܕ ܛܠܒ ܗܘܐ بحقوق ܩܘܪܕܝܐ ܓܘ ܕܐܢܐ ܐܘܝܘܬ̈ܐ. ܕܚܙܚ ܡܘܕܝ ܐܢܢܩܝܐ ܕܒܢܕ̈ܐ ܕܐܗܐ ܐܘܝܘܬܐ. ܡܢ ܐܢܢܩܝܐ ܕܒܢܕ̈ܐ ܕܝܗ ܝܗܘܐ ܐܢܐ ܦܢܝܬ̈ܐ ܦܝܫܝ ܓܘ ܬܚܘܡܐ ܕܐܘܚܕܢܘܬܐ ܥܘܬܡܢܝܬܐ. ܝܥܢܝ ܐܢܐ مناطق ܒܕܪܐ، ܓܙܢ، ܡܢܕܠܝ، ܕܪܢܐ، ܙܪܒܝܠ، ܘܡܬܘܬ̈ܐ ܕܢܦܠܝ ܗܘܘ ܒܝܠ ܚܨܢܐ ܕܙܢܓܝܪ ܘܚܨܢܐ ܕܙܠܡ ܓܘ ܫܗܪܙܘܪ، ܘܟܠܝܗܝ ܦܢܝ̈ܬܐ ܕܟܪܟܝ ܗܠ ܡܥܠܝ ܚܒܫ ܢܘܩܙܐ ܬܚܘܡܐ ܒܝܢ ܬܪܘܝ ܐܘܚܕܢܘ̈ܬܐ. ܥܡ ܚܣܢܐ ܕܩܣܠܟܐ ܘܦܢܝ̈ܬܐ ܕܟܪܟܝ ܚܕܪܘܢ. ܐܢ ܚܙܚ ܐܢܐ ܒܕܪܐ، ܓܙܢ، ܡܢܕܠܝ، ܕܪܢܣ، ܬܪܒܝܠ، ܝܥܢܝ ܡܨܚ ܕܐܡܪܚ بالحدود العراقية الإيرانية، ܐܢܐ ܦܝܫܝ ܗܘܘ تابع ܬܚܘܡܐ ܕܐܘܚܕܢܘܬܐ ܥܬܡܢܝܬܐ. ܗܪ ܗܕܟ ܡܬܘ̈ܬܐ ܕܢܦܠܝ ܗܘܘ ܒܝܠ ܚܣܢܐ ܕܣܢܓܝܪ، ܚܣܢܐ ܕܙܠܡ ܓܘ ܫܗܪܙܘܪ. ܝܥܢܝ ܒܝܠ ܕܐܢܐ ܬܪܝ ܚܣܢ̈ܐ ܐܢܐ ܟܠܗ ܦܝܫܝ ܗܘܘ ܘمناطق ܕܗܘܐ ܟܪܝܚܐ ܒܗ، ܦܝܫܝ ܗܘܘ نقطة، ܬܪܘܝ ܬܚܘܡܐ ܥܡ ܚܣܢܐ ܟܠܗ ܦܝܫܝ ܗܘܘ نقطة حدود ܒܝܠ ܕܐܢܐ ܬܪܘܝ ܐܘܚܕܢܘ̈ܬܐ. نقطة ܬܪܝ، ܐܡܪܐ ܝܠܗ ܠܐ ܥܒܪܐ ܗܘܐ ܐܘܚܕܢܘܬܐ ܐܝܪܢܝܬܐ ܒܐܢܝ ܚܣܢ̈ܐ ܘܐܪ̈ܥܬܐ ܕܢܦܠܝ ܗܘܘ ܓܘ ܬܚܘܡܐ ܕܩܪܣ ܘܘܢ ܘܫܗܪܙܘܪ. ܝܥܢܝ دولة الإيرانية ܠܝܬ ܠܗ حق ܕܥܒܪܐ ܓܘ ܕܐܢܐ قلاع ܐܡܪܚ ܝܢ الأراضي ܕܗܘܐ ܓܘ حدود ܩܪܣ ܘܘܢ. ܝܥܢܝ ܩܪܣ ܘܘܢ ܝܠܗ ܓܘ ܬܘܪܟܝܐ ܘܫܗܪܙܘܪ ܓܘ عراق، ܩܕ ܢܛܪܝ ܗܘܘ ܬܚܘܡܐ، ܝܥܢܝ ܩܕ ܠܐ ܥܒܕܝ ܗܘܘ، ܕܠܐ ܗܘܐ ܗܘܐ ܐܡܪܚ ܩܢܛܐ، خطورة، ܠܬܚܘܡܐ ܕܐܡܦܪܛܘܪܘܬܐ ܥܬܡܢܝܬܐ. ܡܢܕܝ ܬܠܬܐ ܡܢ ܕܐܝܐ ܐܘܝܘܬܐ، ܠܐ ܡܦܠܚܐ ܐܡܪܐ ܝܠܗ ܫܠܝܛܘܬܐ ܐܝܪܢܝܬܐ، ܝܥܢܝ ܟܣ ܡܫܐ ܡܢ ܡܦܠܚܬܐ ܕܡܠܐ ܠܐ ܫܦܝܪܐ ܒܥܕܢܐ ܬܚܪܒ. ܐܟܐ ܝܥܢܝ ܐܡܪܐ ܝܠܗ ܓܪܓ ܐܢܐ ܫܠܝܛܘܬܐ ܐܝܪܢܝܬܐ، ܝܥܢܝ قيادات الإيرانية ܠܐ ܡܦܠܚܝ الكلمات غير لائقة بحقوق ܕܐܢܝ ܐܢܐ الخلفاء الراشدين، ܣܒܒ ܘܚܒܪ̈ܘܬܝܗܝ. ܣܒܒ ܐܚܢܢ ܝܕܥܚ ܩܕ ܬܚܠܘܦܐ ܗܕܝܐ ܝܠܗ ܐܢܝ ܐܪܒܥܐ ܕܝܠܗ ܐܬܝܐ ܒܬܪ ܢܒܝܐ محمد ܝܗܘܐ أبو بكر الصديق، عمر بن الخطاب، عثمان بن عفان، علي بر أبي طالب. فعلي بر أبي طالب ܝܗܘܐ ܡܨܚ ܕܐܡܪܚ ܡܫܝܚܐ، ܒܣ ܠܐ ܒܪܝܐ ܗܘܐ ܐܝܪܢܝܐ ܩܕ ܡܓܠܛܝ ܗܘܘ ܠأبو بكر وعمر وعثمان. فܐܟܐ ܚܕ ܡܢ ܕܐܢܐ ܒܢܕ̈ܐ ܕܐܝܐ ܐܘܝܘܬܐ ܙܐ ܗܘ ܝܗܘܐ ܐܘܐ. ܚܪܬܐ ܚܣܢ̈ܐ ܕܢܦܠܝ ܒܓܒܐ ܬܪܝܢܐ، ܝܥܢܝ ܐܡܪܐ ܝܠܗ ܐܝܬ ܗܘܐ ܠܢ ܚܣܢ̈ܐ ܢܦܠܝ ܗܘܘ ܒܓܒܐ ܒܝܢ ܡܢܕܠܝ ܘܕܪܢܕܟ. ܐܢܐ ܘܦܢܝ̈ܬܐ ܕܦܝܪܐ ܘܝܟܐ ܘܣܪܡܕ ܗܘܐ. ܘܡܬܘ̈ܬܐ ܘܚܣܢ̈ܐ ܕܢܦܠܝ، مثلا ܚܣܢܐ ܕܣܢܓܝܪ ܘܡܪܝܘܢ ܗܘܐ ܬܒܥܢ̈ܐ ܠܐܘܚܕܢܘܬܐ ܐܝܪܢܝܬܐ. ܝܥܢܝ ܐܢܐ ܟܠܗ ܚܣܢ̈ܐ ܚܕ ܫܡܢ̈ܐ ܝܠܗ ܙܚܡܬ، ܩܕ ܗܘܐ ܬܒܥܢ̈ܐ ܠܐܘܚܕܢܘܬܐ ܐܝܪܢܝܬܐ. ܘܠܝܬ ܠܗ حق ܐܘܚܕܢܘܬܐ ܥܬܡܢܝܬܐ ܕܥܒܪܐ ܓܘ ܕܐܢܐ ܚܣܢ̈ܐ، ܐܢ ܝܠܗ ܚܣܢܐ ܕܣܢܓܝܪ، ܐܢ ܝܠܗ ܡܪܝܘܢ، ܐܢ ܝܠܗ ܐܢܐ ܕܢܦܠܝ ܒܝܢ ܡܢܕܠܝ ܘܕܪܢܕܟ ܝܢ ܒܝܠ مناطق ܦܝܪܐ ܘܝܟܐ. ܕܐܬܚ ܡܢܕܝ ܕܚܡܫܐ، ܐܢܐ ܬܪܝ ܩܝܫܪ̈ܘܬܐ ܕܦܝܪܐ ܘܙܪܕܘܝ ܝܗܘܐ ܫܪ̈ܘܬܐ ܩܘܪ̈ܕܝܐ ܡܢ ܫܪ̈ܘܬܐ ܕܓܘ، ܦܝܫܝ ܗܘܘ ܐܟܐ، ܦܝܫܝ ܗܘܘ داخل حدود الدولة الإيرانية. ܝܥܢܝ ܠܐ ܒܪܝܐ ܒܫܢܐ ܗܘܐ ܚܕ ܒܝܢ ܬܗܘܐ داخل حدود الإيرانية ܘܚܕ ܒܝܢ داخل حدود العثمانية. ܗܪ ܗܕܟ ܐܢܐ ܚܣܢ̈ܐ ܕܣܢܓܝܪ ܘܬܪܘܝ ܚܣܢ̈ܐ ܕܩܘܕܘܪ ܘܡܟܘ، ܐܢܐ ܐܟܐ ܢܦܠܝ ܗܘܘ ܓܘ ܪ̈ܘܡܝܬܐ ܕܘܢ. ܢܦܠܝ ܓܘ ܪ̈ܘܡܝܬܐ ܕܘܢ، ܝܥܢܝ مرتفعات ܘܢ ܓܘ ܬܘܪܟܝܐ. ܗܪ ܗܕܟ ܚܣܢܐ ܕܡܘܚܙܒܪ ܢܦܠܐ ܓܘ ܦܢܝܬܐ ܕܩܪܣ. ܐܢܐ ܦܝܫܝ ܗܘܘ ܬܠܝܚ̈ܐ ܐܢܐ ܚܣܢ̈ܐ. ܩܕ ܡܘ، ܝܥܢܝ ܬܐ ܡܘܕܝ ܐܬܠܚ ܠܗ ܩܕ ܠܐ ܐܢܐ ܐܡܪܝ ܗܘܘ ܕܝܢ ܝܠܗ ܘܐܢܐ ܐܡܪܝ ܗܘܘ ܕܝܢ ܝܠܗ. ܝܥܢܝ ܐܢܐ ܡܨܚ ܕܐܡܪܚ ܗܘܐ ܡܚܕܐ منطقة حدودية، ܐܬܠܚ ܠܗ تجنبا للمشاكل. ܗܪ ܗܕܟ، ܐܦ ܚܕܐ ܡܢ ܕܐܢܐ ܬܪܘܝ ܐܘܚܕܢܘ̈ܬܐ ܠܝܬ ܗܘܐ ܠܗ حق ܕܥܒܪܐ ܗܘܐ ܓܘ ܨܘܒܘ̈ܬܐ ܓܘܝ̈ܐ ܕܐܘܚܕܢܘܬܐ ܐܚܪܬܐ. ܝܥܢܝ ܠܐ ܥܬܡܢܝ̈ܐ ܡܨܝ ܕܥܒܪܝ ܗܘܘ ܓܘ ܫܘܠܛܢܐ ܕܨܦܘܝ̈ܐ ܘܠܐ ܨܦܘܝ̈ܐ. ܚܪܬܐ ܐܝܐ ܐܘܝܘܬܐ ܙܐ ܗܘ ܡܘܟܠܬܐ ܝܠܗ ܠܩܪܒܐ ܘܩܛܠܐ ܕܗܘ ܒܝܠ ܬܪܘܝ ܐܘܚܕܢܘ̈ܬܐ ܕܝܠܗ ܡܬܝܚܐ ܠܡܬܚܐ 80 ܫܢ̈ܐ. ܝܥܢܝ 80 ܫܢ̈ܐ ܡܢ ܩܪܒܐ ܐܘܝܘܬܐ ܙܐ ܗܘ ܝܠܗ ܐܬܝܬܐ ܚܠܬܐ ܠܗ مشاكل ܒܝܠܗ. ܕܐܬܚ ܚܙܚ ܡܘܕܝ ܗܘܐ ܡܥܒܕܢܘܬܐ، ܡܘܕܝ ܗܘܐ تأثيرات ܕܐܝܐ ܐܘܝܘܬܐ ܙܐ ܗܘ ܥܠ ܟܘܪܕܣܬܢ. ܡܢܕܝ ܩܕܡܝܐ، ܫܒܘܩ ܡܢ ܦܠܚܬܐ ܕܟܘܪܕܣܬܢ. ܐܚܢܢ ܐܡܝܪܢ ܡܢܕܝ ܩܕܡܝܐ ܦܝܫܐ ܡܢ ܦܠܚܬܐ ܕܟܘܪܕܣܬܢ ܒܝܠ ܬܪܘܝ ܐܘܚܕܢܘ̈ܬܐ ܥܬܡܢܝܬܐ ܘܨܦܘܝܬܐ. ܘܝܗܘܐ ܦܘܠܓܐ ܩܕܡܝܐ ܪܘܫܡܝܐ ܠܟܘܪܕܣܬܢ. ܐܡܝܪ ܗܘܐ ܠܢ ܩܕܡ ܕܐܗܐ. ܡܢܕܝ ܬܪܝ، ܐܬܐ ܠܗ ܬܪܘܝ ܐܘܚܕܢܘ̈ܬܐ ܡܢ ܝܘܡܐ ܩܕܡܝܐ ܠܐܘܝܘܬܐ ܥܠ ܥܘܬܪܢܐ ܡܫܘܬܦܐ. ܝܥܢܝ ܐܝܬ ܗܘܐ ܠܗ ܐܡܪܚ عامل مشترك ܝܗܘܐ ܡܘܕܝ؟ ܠܐ ܩܒܠܝ ܗܘܘ ܩܝܡ ܗܘܐ ܟܘ ܙܘܥܐ ܚܘܪܪܝܐ ܩܘܪܕܝܐ، ܟܘ حركة تحررية الكردية ܠܐ ܒܪܝܐ ܗܘܐ ܩܡ ܗܘܐ ܕܐܬܐ ܗܘܐ ܠܗ استقلال. ܒܬܪ ܐܘܝܘܬܐ ܙܐ ܗܘ ܐܡܪܐ ܝܠܗ ܩܢܛܐ ܕܥܬܡܢܝ̈ܐ ܡܢ ܨܦܝܝ ܦܪܝܩܐ، ܦܝܫ ܠܗ ܚܘܪܢܐ، ܢܫܝ ܠܗ ܐܝ ܨܦܝܘܬܐ ܕܥܒܝܕ ܠܗ ܡܢܗ ܩܘܪܕܝܐ. ܠܫܝ ܠܗ ܘܩܝܡܐ ܠܗ ܡܦܠܘܚܐ السياسة المركزية، السياسة المركزية ܓܘ ܟܘܪܕܣܬܢ، ܝܥܢܝ ܡܨܚ ܕܐܡܪܚ ܐܢܐ ܦܢܝ̈ܬܐ ܕܟܘܪܕܣܬܢ ܟܠܗ صار ܠܗ بعاصمة. ܠܐ ܡܨܝ ܗܘܘ ܩܘܪܕܝܐ ܕܥܒܕܝ ܗܘܘ ܚܕ ܡܢܕܝ بدون علم ܕܐܢܐ ܥܬܡܢܝ̈ܐ. ܚܪܬܐ ܫܘܪܐ ܠܗ ܥܒܕܐ ܡܚܝܠܐ ܘܡܒܨܘܪܝ، ܐܘ ܡܢܕܝ ܡܥܒܘܕܐ ܝܠܗ ܩܕ ܟܒܫ ܠܗ ܟܘܪܕܣܬܢ ܘܦܪܝܩܐ ܝܠܗ ܫܘܠܛܢܐ ܕܐܡܝܪܘܝܬ̈ܐ ܩܘܪܕܝܐ. ܐܘ ܡܥܒܕ ܠܗ ܩܕ ܦܪܩ ܗܘܐ ܫܘܠܛܢܐ ܕܐܡܝܪܘܝܬ̈ܐ ܩܘܪܕܝܐ. ܗܠ ܐܟܐ ܡܬܝܐ ܝܘܚ ܠܚܘܬܡܐ ܕܐܘܝܘܬܐ ܕܙܗܒ ܘܚܘܬܡܐ ܕܐܘܐ ܕܪܫܐ ܕܝܢ. ܚܝܠܐ ܕܐܠܗܐ ܕܪܫܐ ܕܐܬܐ ܩܕ ܡܨܘܬܚ ܒܣ ܐܘܝܘܬܐ ܕܐܪܕܪܘܡ ܩܕܡܝܬܐ ܘܐܘܝܘܬܐ ܕܐܪܕܪܘܡ ܬܪܝܢܬܐ.